ଚିକୁ, କାଁ ହେଲା ବୋ? ତୋର ବାପା ସେନ ମଦ ପିଇ କରି ପଡ଼ି ଯେ? ହେଟା ମୋର୍ ବାପା ନୁହେଁ ସେ ବୋ। କିଏ ସେ? ହେଟା ଗୁଟେ କୁକୁରଟେ ପରେ ବୋ। ହେଟାକେ ବାପା ବୋଲି ଡାକବାର୍ ଲାଗି ପରେ ମତେ ଲାଜ ଲାଗୁଛେ। ଦିନେ କାଁ ହେନି, ହେ ମୋର୍ ବାପା ହେନି ମଦ ପିଇକରି ଆଇଲା ହେନି, ଆର୍ ମୋର୍ ମାକେ ପିଟଲା ପିଟଲା ହେନି, ଆର୍ ବଟେଇ ନେଇଯାଇ ହେନି, ତାର୍ ତାଲୁ ଫଟେଇ ନେଇଯାଇ ପରେ 3 ମାସ୍ ହେଲାନ ସେନ ଅଛେ ମୋର୍ ମା। ଯେ କାଁ ହେଲା, ହେଟା ତୋର ବାପା, ଯା ତାହାକେ ନେଇ ଯା। ହେଟା ଗୁଟେ କୁକୁରଟେ ପରେ ବୋ। ହେ ସବୁଦିନ ମଦ ପିଉଛେ ହେନି, ଆର୍ ହେ କାଲା ଘର ଖୋଲାରେ ସବୁଦିନ ପଡୁଛେ। ତୋର ବାପା ସେନ ପଡ଼ି କରି ପାନି ମାଗୁଛେ, ଯା। ହେତାର୍ କଥା ମୋର୍ ଆଗରେ ନା କହେବୁ। ତତେ ଯଦି ବାଧୁଛେ ନି, ଯା ଶୁନେ ହେତାକେ ବାପା ବୋଲୁ ଯା। ଥାଉ, ମୋର୍ କାଏଁ ଯିବା, ତୋର ବାପା ତ। କାଏଁ ଶୁନେ ମୋର୍ ଆଗେ କହି ଆଉଛୁ? ଆଲ୍ଲା। ହବ ଚିକୁ। ହଁ? ଏଡ଼େ ନାକେ କାହିଁ ଯାଉଛୁ ଇଟା? ତୋର ବାପା ହେନି, ମଦ ପିଇକରି ହେନି, ଖୋଲାରେ ପଡ଼ି ଯାଇ ହେନି, ମୁଇଁ ଦେଖି ଯାଉନି ତାହିଁ ପରେ। ହେ ବୋ? ହଁ। କାହାର ଖୋଲାରେ? କାଲା ଘର ଖୋଲାରେ ପଡ଼ିବ। ହେନ୍ତା କା? ହଁ। ଆ ତ ଟିକେ ଦେଖି ଯିମା। ଚାଲ ତ, ଚାଲ, ଚାଲ। ଏ ତୋର ବୁଆ ଦେବୁ। ଆରେ ବେ, ସେ କୁକୁର ମୁହାଁ ଇନ ପଡ଼ିଛେ। ତୁଇ ଇନ ପଡ଼ିଛୁ କାଁ ବୋ? ଏ ଚିକୁ। ହଁ? ପାନି। ମଦ। ଖାଲି ମଦ, ମଦ ହଉଛେ, ଆ ମୋର୍ ମୁତ୍ ପିଇବୁ ଆ। ଏ ଶଲା ଚିକୁ, ଏ ତୋର ବୁଆକେ କାଣା କାଣା କହୁଛୁ ଏଟା? ମୋର୍ ବାପା କାଣା କରିଛେ ଜାନିଛୁ କାଁ ବୋ ତୁଇ? କାଁ କରିଛେ? ମଦ ପିଇ କରି ଆଇକରି ହେନି, ମୋର୍ ମାକେ ପିଟି ନେଇ ଯାଇନି। 3 ମାସ୍ ହେଲାନ ମୋର୍ ମା ସେନ ଅଛେ। ଇଟାକେ ବାପା କହବାର୍ ଲାଗି ମତେ ଲାଜ ଲାଗୁଛେ, ଜାନିଛୁ କାଁ? ଇଟା ଗୁଟେ କୁକୁରଟେ, ଗୁଜା ମଇଁଷିଆଟେ ଇଟା। ଏ ପିଲା ଚିକୁ, ହାଁ? ଯା ହେଲାନ ହେଲାନ, ତୋର ବୁଆକେ ଉଠା ନେମା। ନାଇଁ ଉଠାବ। ଏ। ଏ ଉଠ। ଇଟାକେ ନାଇଁ ନେଉବ। ହେବ ନେଉ। ଇ ମଦ ପିଇ କରି ଫେନ୍ ଇନ ପଡ଼ବା, ଜାନିଛୁ କାଁ? ତୁଇ ନେବୁ ବୋଲେ ନେ, ଶୁନ, ମୁଇଁ ଯାଉଛେଁ। ହଇ ହୋ ବବା, ଗୁଟେ କଥା ଶୁନ ତ। ହଁ। ଇ ମୋର୍ ଦଦା ମଦ ଗଞ୍ଜେଇ ପିଇକିରି ଅହରହ ଗୁଟେ ଖେତେ ପଡ଼ି ରହୁଛେ। ହେଁ? ହଁ। ତୁମେ ହେଲେ ଯାଏ ତ ସେ ମୋର୍ ବହୁ ଘରକୁ ବୁଝେଇ ବୁଝାକି ଟିକେ ଆନ ତ। ହେଁ? ମୁଇଁ ହେନକେ ନାଇଁ ଯାଏନ, ହେତାକେ ତ ବୁଝେଇ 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 ନାଇଁ ବୁଝଲା, ହେତାର୍ ଲାଗି ମୁଇଁ ଯେତେଟେ ହିନିସ୍ତା ହେଲିନ ଯେ, ହଁ। ମହାନ ମସ୍କୁଲ। ଇ ସବୁଦିନ ପିଟବା ଯେ କିଏ ହେଲେ ନାଇଁ ଯିବା, ନାଇଁ କାଁ ବବା? ହେଁ? ହେଥିର୍ ଲାଗି ତ ମୁଇଁ ସେଥର ଯାଇଥିଲି ଯେ ମହାନ ମସ୍କୁଲ ମୋର୍ ଯାହା ପାରେ ତା ଉପରେ କହି ଆନଲି ମତେ। ହଁ, ହଁ। ମୋର୍ ବେଇଜ୍ଜତି କରିଦେଲି ମତେ। ଇ ଗାଁ ଯାଉ ଆର୍ ଆନୁ, ନାଇଁ କାଁ? ବଏଲେ ସେଥିର୍ ଲାଗି ସବୁବେଲେ ପିଟା ମରା କରୁଛେ। ହଁ। ମୁଇଁ ସେନକେ ଯାଇକିରି ପୁରା ସେ ତାକର୍ ଘରର୍ ଲୋକନ ମୁଇଁ ବେଇଜ୍ଜତି ହେଉଛେ। ବୁଝଲେ କି? ହଁ। ହେଥିର୍ ଲାଗି ମୁଇଁ ଯିବାର୍ ଲାଗି ସେନକେ ଆର୍ ମୋର୍ ଇଚ୍ଛା ନାଇଁ। ଠିକ୍ ଅଛେ, ନିଶା ଫାକୁ ଆର୍ ମତେ ଟିକେ କଲ୍ କରବ, ହେଲା? ଠିକ୍ ଅଛେ, ମୁଇଁ କଲ୍ କରମି। ହଁ, ହଁ। ହବେ, ମୁଇଁ ଶୁନଲି ଯେ ବହୁ ଘରକୁ ଗୋଟେ ପିଟିକିରି ନିକଲେଇ ନେଇଛୁ ଘରୁ 3 ମାସ ହେଲାନ। ହାଁ? ହଁ, ଠିକ୍ ଶୁନିଛୁ ତୁଇ। ଯେ ତୁଇ ଏନ୍ତା ହେ ମଦ କାଣା ପିଉଛୁ ବୋ? ହାଁ? କାଲି କେନ ପଡ଼ିଥିଲୁ ଜାନିଛୁ? ହେ କାଲା ଘର ପୁଆଲ ଗୁଡା ପଛେ ଯେନ୍ ନାଇଁ ନା, ଧୁମନା ସାପ ଯେନ୍ ବାହାରସି, ହେନ ଯାଇକିରି ପଡ଼ିଥିଲୁ। ହାଁ? ବହୁ ଘରକୁ ଖେଦି ଦେଇଛେ ଆର୍ ଇନ ଆଇକିରି ମଦ ଗଞ୍ଜେଇ ପିଇକିରି ତୁଇ ଗୁଟେ ଧନ୍ଦା ଲଗେଇଛୁ ନା ବୋ ଇଟା? ହବ ଦେଖ ଭାଇ, ମୁଇଁ ପିଇକିରି ଟିକେ ଆଇଲେ କି ସେ ଖାଲି ମୋର୍ ଟୁଣ୍ କେ ଟୁଣ୍ ହଉଛି। ତୁଇ ତ ଜାନିଛୁ, ମତେ ଜବାବ ଦେଲେ ମୁଇଁ ନାଇଁ ସହି ପାରସି। ବଲେ ମଦ ପିଇକିରି ଯେନ୍ ଆଇବୁ, ତୋତେ ପୂଜା କରବେ କାଁ, ଧୂପ ଖାଡ଼ି ଦେବେ କାଁ? ହେତାର କଥା ନା କହ ମତେ। ହାଁ? ଯା ହେଲାନ, ହେଲାନ। ଯା ବାହାରବୁ ଯା, ନେଇ ଯିମା। ହଁ, ମୁଇଁ ନେଇ ଯିମା। ଯା, ଯା, ନେଇ ଯିମା, ଆଦେ ଫୁସପୁନି ବୋଲି ତିହାରଟେ ଆଉଛେ ପରେ ବୋ। ଆରେ ତୋର ବିବେକ ବୁଦ୍ଧି ନା ହେବାର୍ କାଏଁ? ଯା, ଯା, ବାହାରବୁ ଯା, ନେଇ ଯିମା, ଗାଧି ଗୁଧା କରି ବାହାରି। ମୁଇଁ ରେଡି ତ ଗାଡ଼ି ଧରିକିରି ଆଉଛେଁ, ହେଲା? ବାହାରି ଥା। ଠିକ୍ କହୁଛୁ। ଶଲା ସକାଲ ପାଏଲେ ଫୁସପୁନି ହେବା 2 ଦିନ ଅଛେ ଆର୍। ଯାଇକି ଧରି ଆନସି, ନାହେଲେ ଲୁକ କାଁ ବୋଲବେ ମତେ।